喂喂。 Chihuahua, Benda ni benda naik, boleh di benda naik sama. Ya? Ha. ว่ากันนะบวยไหนท่าบาดิสุยบิดาบวยนะบวยไหนท่าบาดิเปียหูจ้องเสียรู้จ้องตารู้บวย A1 mà A1
เซมัสเซดมาบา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 เซมัสเ
不老嘞，好了吧？好了吧呀？好了吧？往后吧呗。好啊嘛。
တွေ့တွေ့ကဝါကြီးတိတာဘယ်မှာလဲကိုတို့ကျွန်တော်ရေးပြထားရယ်လေအမ65ခွင့်ရန်ကုန်လို့ပါရန်ကုန်မှာထည့်ရေးပြထားအော်ကောင်းနေတယ်ดูဟုတ်ပါပြီးသွားပြီဒီဘက်ကရမယ်ဒီပြန်ထိပ်ပြီးကြဟာဝေးရဟုတ်တယ်ဟိုကောင်နဲ့ထိဟုတ်တယ်ဒါပြိုင်ပွဲမဟုတ်သေးဘူးဒါတသက်ဒီနေ့စည်ရင်လာပေးနဲ့ကြည်ဝဲကစားတာဗျာ2022ထဲပါရင်းပြီဟုတ်ကဲ့ကိုရဲလင်းကျွန်တော်ရေးပြီးခါရယ်နော်65ရန်ကုန်လို့လက်အော်ပါပါပြီကျူးပြန်ဆင်းသွားပါပြီวันละเพียตัวไว้เอ๊ะพี่ก็ไม่เดินเนี่ยอ่ะเขามาเศร้าโดมมาไม่ใช่ยีโดล่ะเจอว้าวๆว้าวๆพี่โอ้ยจี้กองเลยเปียปะยิตักกะသောဒီတော့မရောက်တာအောက်မှာတော့ဟိုဟာပြိုင်ပွဲအတွက်စီစဉ်နေလို့ပါဟာဂျာနာမိုဂျိုဟေဂျာနာမိုဂျိုဟေခဏပဲဘူးဝမ်ဖြစ်သွားပါပြီကိုကတော့စားပစ်တရားကောင်းနေတယ်ဗျာကိုမဲအိမ်မတွေ့ဘူးကိုဆွဲရေတကယ်ကျွန်တော်လည်းစိတ်မကောင်းကိုမဲအာသူများပတ်စံနေရောရော်ပေးရမှာဗျာတာဂီရာလိုင်းဒီူ၄ကားလိုင်းကားဆို၄ကားတွေရှိတယ်၁၀၀ကားတွေရှိတယ်ရောက်တယ်ဗျ65မှတ်တိုင်ဆိုရင်ရပြီဗျတာဂီရာလိုင်းเนาะခုဖြူတစီနဲ့ဆိုရင်တန်းရောက်ပြီတော့65မှတ်တိုင်65ရှင်းကွင်းသူလူတိုင်းသိတယ်ဗျကိုမဲအိတ်ကိုမတွေ့ဘူးကိုသွဲရေးကိုမဲအိတ်ကျွန်တော်လည်းစိတ်မကောင်းဗျဘယ်လိုမတမာလူကယူချအောင်မလဲအဲ့ထားတော့ပြောင်းလာပြီ ညနေပြောင်းလာပြီ ဟိုဝါမှာ ဝါဟုတ်ပါကောင်းတယ်ဗျာနှစ်ဖက်လုံးကိုတုံးဆယ်ဝါလည်းကောင်းတယ်ဗျာရပြည့်ထိန်ပြီးဆော်ဝါလည်းကောင်းတယ်ပါလားဘောက်တော့ဘောက်တော့ချောင်းနေတယ်ဗျာဟေးဟုတ်ကဲ့ဟုတ်ပါမယ်ရောင်းသားပါရောင်းသားပါသူကပြောဆိုင်ရင်လည်းလာပါတယ်အဲလိုထမင်းသားလေးကိုထမင်းသားလေးတော့ဝင်ကြီးထမင်းကြီးလေးဆောင်မင်းတော့တော်တယ်မပါဘူးယူယူလောက်တာလေ
ตุงตาบาไม่ได้ตัวมันบาดิจริงรู้ๆอย่างเข้าถึงเลยไม่ผิดไปแล้วฮู้บ่อยได้ไม่เล่าเลยพาฮู้บ่อยเนี่ยไล่ไล่เปียปีนั้นด้วยไม่ชีว่าล่ะฮู้เด้เปียป่วยอ่ะซ้อดีด่าตูรู้ว่ากะซ้าบ่ล่ะหมอดิมาซี้ยินล่ะไปอ่ะนับเพียงเปียนป่วยดอกกูซี้ยินไปเนี่ยล่ะออกมาတော့หมายอยู่เปียออกมาซี้ยินนี่ลงนี่โกรซับเปียโกรซับไล่ไอ้กองเมลันรู้ไอ้ไฟเตอร์ลิกองเนี่ยไอ้ได้รู้ล่ะเอ้ไฟเตอร์ลิเขาป่วยมาคุณเช็คว่าทุกคนจ้าวาระไม่คงรู้จ้าวาระแกกูรู้เปลี่ยนนายว่าไปเปียกูรู้เปลี่ยนนายว่าเลยพี่ตะก็ฉี่เลยเปียจนเปลี่ยนเนาะ